ছোট ছোট কাটা পুকে দেন তো বেটা হিজি। আর ঘুমতে আছে এই বাবু করে। হ্যাঁ, না পয়সা দিনি और ହଉ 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 ରଖିଦିଅ। ହେଉଛି ମୁଁ ପରେ ହେଉଛି ଫୋନ୍ କରିବି। ଘର ପାଖରେ ଫୋନ୍ ଆସିଛି? ଆଜ୍ଞା ନା, ଆମର ସେ ଭେଣୀ। ଭେଣୀ ଘର କୋଉଠି? ଘର ତାଙ୍କର ସିଙ୍ଗଲା ବାଲା। ସେଠି କେତେ ଯାଇଛନ୍ତି ପଇସା ନାହିଁ? ହ୍ୟାଲୋ, ହଁ ଶୁଭିଲାନି ଆଜ୍ଞା। ହଁ କକା, ମୁଁ ଅଛି ହେଉଛି ଚାହୁଁଛି ଉଦଳାରେ କକା ଅଛି। ମୁଁ ଅଛି ଏବେ ଉଦଳାରେ ଅଛି। ନା କକା, ଯାଇ ହେବନି ଆଜି, ସାରିକି ଯାଇ ହେବନି। ଇଏ ମୁଁ ତ ଘର ପାଖରେ ନାହିଁ ନା, ମୁଁ ଇଏ ପୂଜା ସାରିକି ହେଉଛି ଯିବା ପାଇଁ ହେଉଛି ରାତି ହେଇଯିବ। ସିଏ ତ ଘର ପାଖରେ ଅଛନ୍ତି, ଛୁଆ ପିଲା ଅଛନ୍ତି କରିକି ଥଣ୍ଡା ରହେ ତ। ମୁଁ ଯାଏ କକା, ନହେଲେ ଆଉଛି ବନ୍ୟା ହେଉଛି, ନହେଲେ ଆଉଛି ମୋ ସାଥ ଯିବେ। ପୁରା ବାଟି ଦିଅ ନା ଲଗେଇଦେବା। ଆଜ୍ଞା। ନଡ଼ିଆ କଥା କାଇଁ? ଏ ଦାୟିତ୍ୱ ଟାଇମ୍ କାହିଁ ଭାବୁଛୁ? ଏ ଦାୟିତ୍ୱ ଟାଇମ୍ କାହିଁ କୁହ? ଏ ତ ଯୋଜନା ଧନ୍ଦା ଦାୟିତ୍ୱ କାହିଁ ଟାଇମ୍? ଆଉ ମୁଁ ଯାଏ ନହେଲେ ଆଉ ଗନେ ମୋ ସାଙ୍ଗେ ଆସିବେ। ମୁଁ ଯାଏ। ହଉ ହଉ ଭାଉଜ, ରଖିଦିଅନ୍ତୁ। ମୁଁ ପୂଜାରେ ଅଛି କାଁ ଦୁରିଆରେ ଅଛି, ଉଦୁଆରେ ଅଛି। ମୁଁ ରଖିଦିଅନ୍ତୁ, ମୁଁ ପଛରେ ଫୋନ୍ କରିବି। ମୋତେ ଗୋଟେ ବାଟି ଦେବି ଲଗେଇ ଦେବି ବେଶୀ କପଡ଼ା ପକେଇ ଦିଅ ଲାଗି। ମାରା ଆଉ ଗୋଟେ। ହଁ, ଦୁଇଟା ଗୋଟେ ପାଇଁ ଦୁଇଟା। ଆଉ ଗୋଟେ ମାଳ ଏକାଥରେ ଦୁଇଟା ଦେ। ଝୁଣା ତିଆରି ହେଇକି ଅଛି ସେଠି। ଝୁଣା ତ ତିଆରି ହେଇଛି, ଏଇଟା ପକେଇ ଦେବି। ଆଗେ ଲାଗିଯାଉଛି, ଲାଗିଯାଉଛି ନା ଶଙ୍ଖ ବାଜିବ। ହରି ଓଁ ନମୋ ନମଃ ଶୁଭଂ ଭବତୁ। ଓଁ ନମୋ ନମଃ ଶୁଭାନି ଭବନ୍ତୁ। ଓଁ ନମୋ ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ମଧୁସୂଦନ ମଙ୍ଗଳଂ ପୁଣ୍ଡରୀକାକ୍ଷୋ ମଙ୍ଗଳଂ ଗରୁଡ଼ ଧ୍ୱଜ ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି ସ୍ମରନ୍ତି। ସାଧୁ। ଶ୍ରୀମଦ ପଙ୍କଜ ବିଷ୍ଣୁ ହରିହର ବାୟୁ ମହେନ୍ଦ୍ର ନଳ ଚନ୍ଦ୍ର ଶୀତଳ ଭାସ୍କର ଦିଗିତପାଳ ବରୁଣ ଧର୍ମାଧିପାଳ ଗ୍ରହାಂ ପଦମଗ୍ନିନଳକୁବେର ଚିନ୍ତାମଣି କୌସ୍ତୁଭ ସ୍ୱାମୀ ସଦତିଧରସ୍ତୁ ଲାଙ୍ଗଳଧରାಂ କୁର୍ବन्तु ते ମଙ୍ଗଳम्। ଓଁ ଶ୍ରୀ ଚଣ୍ଡୀ ସିଦ୍ଧିରୂପା ଶିବା ଶିବ ଗୃହିଣୀ ଶଙ୍କରୀ ସର୍ବ ମାତା ଶୂଳାଦାୟ ସୁଭଦ୍ରାଂ ରୀତି ଧୋତି କମଳାಂ ରେବତୀ ରୁକ୍ମଣୀଶ ରମ୍ଭା ମେନା ଯଶୋଦାಂ ସୁରପୁରୀ ବନ୍ଦିତାಂ ଜାନକୀ ବାଣବୁତ୍ରୀಂ। ହରି ଓଁ ନମୋ ଆରମ୍ଭଂ ଶୁଭଂ ଭବତୁ। କର ଶୁଦ୍ଧି ତତୋ କୁର୍ଯ୍ୟାಂ। ଓଁ ନମୋ କର ଶୁଦ୍ଧି ତତୋ କୁର୍ଯ୍ୟାତ୍ ଶୁদ্ধୁ ପାତକ ସଂହତ୍ରୀಂ ସଦ୍ଧୁ ଦୁଃଖ ବିନାଶିନୀ ସୁଖ୍ୟଦା ମୁଖ୍ୟଦା ଗଙ୍ଗାಂ ଗଙ୍ଗେବ ପରମାଙ୍ଗତମ୍। ଓଁ ତତ ବିଷ୍ଣୁ ପରମପଦಂ ପାଇଦେବେ। ତତ ବିଷ୍ଣୁ ପରମପଦಂ ସଦା ପଶ୍ୟନ୍ତି ସୂର୍ୟଂ ଦେବୀବಂ ଚକ୍ଷୁରାତ ତಂ ବିଷ୍ଣବୀಂ ନାରାୟଣାୟ ନମୋ ନମଃ। କର ଶୁଦ୍ଧି ତତୋ ପୂଜାಂ। ଓଁ ନମୋ ଅସ୍ୟ ଶ୍ରୀಂ ପ୍ରାଣପ୍ରତିଷ୍ଠା ମନ୍ତ୍ରସ୍ୟ କୌସ୍ତୁବିରୂପାଖ୍ୟ ଋଷିಂ ଅନୁଷ୍ଟବ ଛନ୍ଦ ପ୍ରାଣ ପ୍ରତିଷ୍ଠାಂ କରମଣେ ବିନିଯୁଗମ୍। ଓଁ ପ୍ରାଣାପାନାମେ ଦ୍ରବୟେ ଚକ୍ଷୁର୍ମେ ଦ୍ରବୟେ ସୂତ୍ରମେ ଦ୍ରବୟେ ସୋମୁଖେନ କର ଶୁଦ୍ଧି ତତୋ କୁର୍ଯ୍ୟାତ୍ କର ଶୁଦ୍ଧି ତତୋ କୁର୍ଯ୍ୟାମ୍। ଓଁ ନମୋ ପୁଷ୍ଟି ମନ୍ତ୍ରସ୍ୟ ସିନ୍ଧୁଦେବଋଷିಂ ବିରାଟ ଗାୟତ୍ରୀ ଛନ୍ଦ ଆପୋ ଦେବତା ଆପୁ ମାଜନେ ବିନିଯୁଗମ୍। ଓଁ ଆପୁଷ୍ଟି ମୟୂରୀ ଭବ ଯଥା ତନ ଜବ ଶିବ ତମୁ ରସଃ। ଓଁ ପାପୁ ହଂ ପାପ କର୍ମଂ ପାପାତ୍ମା ପାପो ସମ୍ଭବम् ତ୍ରାହି ମାଂ ତୋ ପୁନରୀକାକ୍ଷೋ ସର୍ବ ପାପ ହରୁ ହରି ଅପବିତ୍ରୁ ପବିତ୍ର ବାಂ ସର୍ବାବସ୍ତଙ୍ଗତୋ ପିବାಂ ଯେ ସ୍ମରନ୍ତି ପୁନରୀକାକ୍ଷೋ ସର୍ବାଭ୍ୟଂ ଭୁନ୍ତାରି ଶୁଚେ। ଓଁ ଶୁଭାନି ଶୁଭାନି ଜନ୍ମ ପ୍ରକୃତି ପାପାନି ପୁଣ୍ୟଦାୟିକାಂ ଚତୁଃଷଷ୍ଠୀ ପୟସ୍ୱତୀ। ଓଁ ନମୋ ଆପୋ ଶାନ୍ତି ଦୌ ଶାନ୍ତି ପୃଥିବୀ ଶାନ୍ତିಂ ଅନ୍ତରିକ୍ଷ ଶାନ୍ତି ବନସ୍ପତୟେ ଶାନ୍ତି ସର୍ବସାଂ ଶାନ୍ତିಂ ରେବଚ। ଓଁ ନମୋ ଚନ୍ଦନସ୍ୟ ମହାପୁଣ୍ୟଂ ପବିତ୍ରୁ ପାପନାଶନଂ ଆପୋଦେ ହରେତେ ନିତ୍ୟଂ ଲକ୍ଷ୍ମୀର୍ବସତେ ସୁସର୍ବଦା ଗନ୍ଧ ଦୁରାଦୁରହସ୍ମो ନିତ୍ୟ ପୁଷ୍ଟା କରେଶଣୀଶ୍ୱରୀ ସର୍ବଭୂତାନାं ସ୍ୱାମୀ ପାପ ହୟସ୍ତେ ସିନ୍ଦୁରୀବ ପ୍ରାଧ୍ୟନେଷୁ ଘେନା ସବିତା ପ୍ରୟନ୍ତୁତେ ଘୃତ ସଧାରା ଅରୁଷେନ କାଷ୍ଟାନ୍ନ ଭିନ୍ନମପି ଅନ୍ତେ। ସ୍ୱସ୍ତି ନ ଇନ୍ଦ୍ରୋଧ ସ୍ରବାಂ ସ୍ୱସ୍ତି ନ ପୂଷା ବିଶ୍ୱବେଦାಂ ସ୍ୱସ୍ତି ନ ଚାକ୍ଷରେମି। ଚନ୍ଦନସ୍ୟ ମହାପୁଣ୍ୟଂ ପବିତ୍ରୋ ପାପନାଶନଂ ଆପୋଦେ ହରିତେ ନିତ୍ୟಂ ଲକ୍ଷ୍ମୀର୍ବସତି ସୁସର୍ବଦା ଗନ୍ଧ ଦ୍ୱାରାଗ୍ରହସ୍ମ ନିତ୍ୟಂ ପୁଷ୍ଟା ଗୃହୀଷଣୀ ଈଶ୍ୱରୀ ସର୍ବଭୂତାନାଂ ତ୍ୱାମି ପାପହୟସ୍ୟତିम्। ଓଁ ସ୍ୱସ୍ତି ନ ଇନ୍ଦ୍ରୋ ବୁଧ ସ୍ରବା ସ୍ୱସ୍ତି ନ ପୂଷା ବିଶ୍ୱବେଦಂ ସ୍ୱସ୍ତି ନ ଚାକ୍ଷରେମିಂ ସ୍ୱସ୍ତି ନ ବୃହସ୍ପତି ଦଧାତୁ। ଓଁ ନମୋ ଜେନ ବଦ୍ଧ ବଳିରାଜಂ ଦାନବେନ୍ଦ୍ର ମହାସୁରୋ ତେନ ପୀମପି ବଦ୍ଧାମି ରକ୍ଷା ମାଚଳ ମାଚଳମ୍। সর্বমঙ্গল মাঙ্গল্যে বরণ্য বরদং শুভ নারায়ণ নমস্কৃত্য সর্বকর্মাণি কারয়তে অভিপিতার্থ সিদ্ধার্থ পূজে তুজশ্রাশ্রুবে সর্ববিঘ্ন বিনাশানাম গণাধিপতয়ে নমো নমঃ। ওং নমো বটুক মন্ত্রস্য বটুক মন্ত্রস্য ত্মরাজ ঋষি দৈবী গায়ত্রী ছন্দ বটো দেবতা বটো দেব নমস্তুতি। ওং অতসি কুসুম শ্যাম পদ্মাক্ষ অতসি কুসুম শ্যাম পদ্মাক্ষ পিতবাসসং কদম্ব মালিন কৃষ্ণ ধায়তম নাস্তি দুর্গতি। ওং নমঃ স্বস্তি পুণ্যাহং। ଦିଦି କଞ୍ଚା କଦଳୀ ଆସିବ। ওং নমঃ স্বস্তি পুণ্যাহ এবমস্তু বিজ্ঞাপয়া গুণোচতাম শুভানি ভবন্তু। যদা তারো বার যুগ লগ্ন করণ মুহূর্ত কাংস কেশু এবং পূর্বোক্ত বিধি বিশেষণ। ଆଉ ତ ଏଠି ମାଳ ଦରକାର ନାହିଁ? ନା। ଦିଟା ତ? ହଁ। ହଁ, ଆଉ ଗୋଟେ ଦରକାର। ବିଶିଷ୍ଟାଂ ପୂର୍ଣ୍ଣତିଥୁ ଶୁଭାନି ଭବନ୍ତୁ, ଶୁଭାନି ଭବନ୍ତୁ। ଭୂମି ଦିଟା ପକେଇ ଦିଅନ୍ତୁ, ବାମ କାନ୍ଧ ପକେଇ ଦିଅନ୍ତୁ, ଡାହାଣ କାନ୍ଧ ପକେଇ ଦିଅନ୍ତୁ, ପଛ ପଟ ପକେଇ ଦିଅନ୍ତୁ। ଓଂ ନମୋ ଅପସରବନ୍ତୁ ଯେ ଭୂତା ଯେ ଭୂତା ଭୂମି ସଂସ୍ଥିତାಂ ତନ୍ମେ ମନ ଶିବା କୟା। ଓଂ ନମୋ ବାମେ ଗୁରୁବେ ନମୋ ନମଃ। ଆପଣ ବାମ ପଟ ପକେଇ ଦିଅନ୍ତୁ। ଓଂ ନମୋ ବାମେ ଗୁରୁବେ ନମୋ ନମଃ। ଓଂ ପରା ଆଗେ ରଖି। ଓଂ ନମୋ ପରାପର ଗୁରୁବେ ନମୋ ନମଃ। ଓଂ ପରମେଷ୍ଟି ଗୁରୁବେ ନମୋ ନମଃ। ଓଂ ନମୋ ପରମେଷ୍ଟି ଗୁରୁବେ ନମୋ ନମଃ। ଓଂ ଅଗ୍ରେ ବାସ୍ତୁ ନାରାୟଣାୟ ନମୋ ନମଃ। ଓଂ ବାସ୍ତୁ ନାରାୟଣାୟ ନମୋ ନମଃ। ଓଂ ନମୋ ଅସ୍ମିନ୍ ସଂକଳ୍ପିତେ କର୍ମାରମ୍ଭ କ୍ରିୟତେ ଯଦୁତାଦି ଶୁଭ ଭବତୁ। ଓଂ ନମୋ ଅସ୍ମିନ୍ ସଂକଳ୍ପିତେ କର୍ମାରମ୍ଭ କ୍ରିୟତେ ଯଦୁତାଦି ଶୁଭଂ ଭବତୁ। ସାର୍ ପଇସା ହେଇଗଲେ ଖୁଚୁରା ପଇସା ଚେଞ୍ଜ ପଇସା ଅଛି ନା? তোমার খুচরা পয়সা দেওয়া ভাই। ଚେଞ୍ଜ ପଇସା ନାହିଁ ତ ନା। ଠିକ ଅଛି ଭାଇକୁ ପସେଇକି ନାଇଁ, ଅଛି ଅଛି। ଭାଇକୁ ପସେଇକି। ଆଉ ବାକି ଦେହିಂ ଯଶୁ ଦେହି ଯଶୋ ଇନ୍ଦ୍ରାଣୀପତି ସ୍ୱଭାବಂ ପୂଜିତେ ପରମେଶ୍ୱରୀ ରୂପଂ ଦେହି ଜଂ ଦେହିಂ ଯଶो ଦେହି ଯଶो ଜହିಂ ଦେବୀ ପ୍ରଚଣ୍ଡ ଧନାର୍ଦಂ ଦୈତ୍ୟଦର୍ପ ବିନାଶିନୀं ରୂପଂ ଦେହି ଜଂ ଦେହିಂ ଯଶो ଦେହି ଯଶो ଜହିಂ ଦେବୀ ଭକ୍ତି ଧନାର୍ଦନಂ ଦୈତ୍ୟାନନ୍ଦଦୟମ୍ବିକିं ରୂପଂ ଦେହି ଜଂ ଦେହିಂ ଯଶो ଦେହି ଯଶो ଜହିಂ ପତ୍ନୀ ମନୋରମା ଦେବୀं ମନଭୂତାনুସାରିଣୀं ତାରିଣୀ ଦୁର୍ଗା ସଂସାରಂ ସାଗରସ୍ୟ କୁଳାଭବಂ ଇଦଂ ସ୍ତୋତ୍ର ପଠେ ତତ୍ତ୍ୱಂ ମହାସୂତ୍ର ପଠେ ନରୁಂ ସପ୍ତ ସପ୍ତି ସଂଖ୍ୟାಂ ପରମାପତି ସମ୍ବାଦಂ। ଓଁ ଇତି ଦିବ୍ୟಂ ଅର୍ଗଳା ସୂତ୍ର ସମ୍ପନ୍ନମ୍। ଓଁ ନମୋ ଏଷ ନମୋ ଅର୍ଗଳା ସୂତ୍ର ସମ୍ପନ୍ନମ୍। ଓଁ ଅର୍ଘୋଦକଂ ସମର୍ପୟାମି। ଓଁ ନମୋ ଅଠଗ୍ଲକಂ। ओं अस्य श्रीकीलकमन्त्रस्य श्रीवरुषि अनुष्टवछन्दं महासरस्वती देवतां श्रीजगदम्बा प्रीतर्तिं सप्त सप्ति पाठाङ्गुतेनं जपे विनियोगः। ओं नमो श्री चण्डिकाय मार्कण्डी उवाच। ओं विशुद्ध ज्ञानदेहाय त्रिविद्य दिव्य चक्षुषीं संप्राप्ति निमित्ताय नमो समर्थधारिणीं सर्वमेव द्विजायनीं मन्त्राणिमभिकीलकं संवीक्ष्य वा पत्नीं सततजाति तत्परीं सिद्धन्तु चाटनादीनीं वस्त्वनुसकलानपीम् एतत्स्तब्धवा देवीं सूत्रमात्रणे सिद्ध्यतिम्। ଶୀତ ଛାଡ଼ିକି ପଳେଇଲା ଆଜ୍ଞା, ଶୀତ ଛାଡ଼ିକି ପଳେଇଲା। ଯୋଗ ପାଖରେ ଥଣ୍ଡା କରୁଛି। ଓଁ ନମୋ ଭଗବତେ ବାସ୍ତୁ ନାରାୟଣାୟ ସ୍ୱାହା ଏଦଂ ବାସ୍ତୁସ୍ପତୟିମ୍। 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 ଓଁ ନମୋ ଭଗବତେ ବାସ୍ତୁ ନାରାୟଣାୟ ସ୍ୱାହା ଏଦଂ ବାସ୍ତୁସ୍ପତୟିମ୍।